ཇུ་ལེ་ནང་མཉམ་པོ་དགའ་བསུ་ཞུན། དེ་རིང་ཡང་སྐྱར་སེམས་ཡངས་སི་སྒྲིག་རིམ་ཁུར་ཏེ་ང་བདེ་ཆེན་བཟང་མོ་མཇལ་ཏེན། ངའི་རེ་བ་ཅོན་དེ་རིང་ངི་ཡིག་ཁག་པོ་ངེ་ཅལ་བདེ་མོ་གཟིགས་སེན། ག་ཟལ། ཡ་རང་འགྲུལ་བའི་ལམ་བེའང་ངས་དྲན་ནིན་ཡོད། ངའི་ཕྱི་མའི་ཟུར་པོ། སྙིང་ཕིངས་ཏེ་སྟན་ནོག་ལེ་དགའ་མོ་ཅན། ཀ་ས་ངེ་ཞེ་སྤྱན་ལ་མ་འི་ག་ཟལ་པོ། གེ་སར་རི་སྒྲུངས་པོ་མ་རིང་མོ་ཡོད། ཡང་ཏེ་ནང་ནེ་རུང་གླུ་མང་པོ་རྟེན་འབྲེལ་ལི་ཁྱད་ལ་ང་ཏང་ངི་གཞུང་ལི་ཚུལ་ལའང་བཏང་སྲོལ་ཡོད། ཀ་བོ་ལ་ང་ཏང་ངི་གིང་གླུ་ཟེར་རད། གནམ་གེ་སར་ལྟམས་ས་ཅིག། ངུས་ཏེ་མ་དུག་ག་ཞིག་ཨ་ནེ་ཀུན་མན་རྒྱལ་མོས་གནམ་ནེ་ཨ་ལོ་སྒུགས། ཡང་གེ་སར་ཏེ་ན་མ་ལ་ཏིག་སོང་། ཏེ་ན་རྟེན་འབྲེལ་བོ་ང་ཏང་ངི་ཁྲ་ཕྲུ་གུ་འབྱོར་ས་ནེ་གདོན་ལྡ་གང་ཅོ་ས་ནེ་གེ་སར་རི་གླུ་བོ་ཕྲུ་གུ་གུན་ལ་ཁྱེ་རང་སྟེང་ལ་ནེ་ཡོང་ཁན་ཨིན། ཡོག་ལུའི་ནོན་ཁན་ཨིན། བར་སོ་ནེ་ནོན་ཁན་ཨིན། དཔའ་བོ་ཨིན་དཔའ་མོ་ཨིན་ཚེ་རིང་ཟེར་ཨིན་བཏང་སྲོལ་ཡོད། བརྩེ་དུང་པོ་སུའི་སང་རིང་ཅན་ཨིན། སེམས་སི་ནང་ང་དུས་རྒྱུན་དྲན་ཨིན་ཡོད། ཡང་རང་ལ་རང་དགའ་མོ་སྐྱིད་པོའི་ནང་ང་དུག་སྲོལ་ཡོད། ཀ་ས་གཟིགས་ས་མཛད་དང་། ཀ་ཟུག་ཞིག་གཟིགས་ངེ་ཞའི་སྤྱན་ལམ་མ་དེ་རིང་ངི་འི་སེམས་ཡང་སེ་སྒྲིག་རིམ་མི་ཁག་པོ། ངེ་རེ་བ་ཅོན་ངེ་ཞའི་སྤྱན་ལམ་མ་ལྡེ་མོ་གཟིགས་ཏེ་ཡོད་འགྲོ། རྟིང་མ་ཡང་སྒྲིག་རིམ་ཅིག་ཚུགས་པ་དགོངས་པ་ཞུན། ནམ་ཐུག་ཁམས་བཟང་། ཇུ་ལེ།